እትሪ ወግሮብ እንደገበኩም ምን ኣስመራ ለመርከዞ ቴሌቪዝዮን ኤርትርያ ታበል ሀሌኩም ሓይሳም ወሓይሳት ይፈትና ቃዝረ ሰላመት ነትብጽሓኩም እንፈቴ። እግልላ ሰዓት ላ ለዳለ ኣክባር ትግረይት ላቀርብት ወክታም ሀላ። ኣክባር ትግረይት ለሰዓት ላ ላቀደም እግልኩም ረመዳን መሐመድ ኑር ረተይባና ከሰለፍ ባርስ ኣክባር ግልብደር። እት መዲነት ከረን ኣትፋዞት ዓፍየት ገብአ። እት መዲነት ባጽዕ ሓዳይስ ዳንያታት ወመሓክም ደገጊት ተሓረው። መዲነት ሓጋት ማሕበር ጎማት እት መትነዛም ሸባብ ሰርገላ። እት ፈረንሳ ታሪካይት ከኒሰት ነደት። ድንይት መነዘመት ዓፍየት ሕማም እንካኒፎ እትለ ሰነት ወስክ ሀለት በህላ። እት አውሮባ፣ እትሓድ አውሮባ ወአሜሪካ እት ሐርብ እቅትሳድ ሽሙማት ክምሰል ሀለያ ልሸርሕ ሀላ። እድንየይት አምዕል ዓፍየት እግላ ክምሰል መናሰበት እንደ ትነፈዐው፣ ምን ዮም 10 እስክ 13 አፕሪል ሸዋርዕ መዲነት ከረን ለገአ በትፋዞት ለተላ እብልሃ መርመራ ሕክምና ቴለል ዓፍየትከ እንደ አመርከ ደማን ለበ አርወሐት እግል ትምራሕ ለአሰደ ሰበት ቱ አተላላይ እግል ለህለ እግሉ ስካን መዲነት ከረን ትላከው። እሊ በርናምጅ አትፋዞት በመዓወነት ፈሬዕ ወዛረት ዓፍየት ወእዳረት መዲነት ከረን ለትነዘመ ናይ ዶል አካናት መርመራ እንደ ዳለ ለሰርገላት ገብእ እት ሕማማት ሱከሪ፣ ጨቀት ደም፣ ዕን ወአንያብ እቱ ለረከዘ ዐለ። መሻረከት ሸዐብ ዝያድ መስኢቶም ክምሰል ዐለ ለሸርሐ እት አቅሊም ዐንሰበ መስኡል መታብዐት ለኢለዐዴ ሕማማት ሻብ ሚካኤል ተክላይ፣ ለወራት እብ ዛይደት መሻረከት እዳራት ደዋይሕ ወሸዐብ ክምሰል ተዐወተት ሸርሕ፣ እግል ዝያድ ካድም ለለትሐዜ አው ለለትናይት ተጃርብ ርኩብ ምነ ክምሰል ሀላመ ሐበረ። እታ ሳምን እት ክል አምዕል ሐድ 700 ዝያድ 40 ሰነት ለዕምሮም መዋጥኒን ናይ ሱከር ወጨቀት ደም፣ ዝያድ 800 ደረሰ ህዬ ናይ ዕንታት ወአንያብ እብ ዓመት ህዬ ዝያድ 5500 መዋጥን መርመራ ክምሰል ወደው ወቴለል ዓፍየቶም እግል ልድለው ክምሰል ቀድረው ሻብ ሚካኤል እብ ተውሳክ ሸርሐ። ምን እስብዳልየት መዲነት ከረን ነርስ ወልደሚካኤል ተክላይ እብ ተረቱ፣ ለገአ መርመራታት ሸዐብ እት ሕማማት ለቡ ትፍሀም እት ለዐበ መጽእ ክምሰል ሀላ ለወድሕ ክምሰልቱ ሸርሕ፣ ሕማምከ አምሮት ስራይከ አምሮት ሰበት ገብአ፣ መዋጥኒን እብ ትሉሉይ ቴለል ዓፍየቶም እግል ለአምሮ አትፋቀደ። እሰለስ እዳራት ደዋይሕ መዲነት ባጽዕ እት ዮም 14 አፕሪል ሕርያን ሕካም ደገጊት ወልጃን ዕሬት ሰርገላ። ሀደፍ ለሕርያን ሸዐብ ኖሱ እበ ሐረዮም ሕካም ወልጃን እት ርኤ ለተርከዘ ከደማት ዐድል ምን ቅሩብ እግል ልርከቦ ክምሰሉመ እግላ እት ሽቁል ለዐለው መደት ክድመቶም ለተመት እግል በደሎት ክምሰልቱ እት ለፍህም ቀደምላ ለተሀየበ መሓደራት ሰርገል ናይለ በርናምጅ ተረት ዛይደት ክምሰል ዐለት እግሉ እተ መናሰበት ህዬ ተሐበረ። እት ደንጎባ ስስ አዋልድ አንሳት ለልትረከቦቶም ሰቦዕ ዳንያታት መሓክም ደገጊት ወልጃን ዕሬ ተሐረው። ኤሪና ለትሰአለቶም ሐዳይስ ለተሐረው ዳንያታት ሸዐብ ለአርፈዐዮም ተ መስኡልየት እብ ነሳሐት ወመሰባል እግል ልክደሞ እበ ገለድ እንደ በአው ሸዐብ እት ኩሉ ወራታቶም እግል ለዓውኖም ትፋነው። እት መዲነት ባጽዕ ክልኤ ለዐለ መሓክም ደገጊት ለወክድ እሊ እት ሰለስ ክምሰል ዜዳ ምነ አካን ለበጽሐተን ሐብሬ ተፍህም። እት አቅሊም በህለት፣ እት አቅሊም ቅብለት በሐር ቀያሕ ህዬ ብዓመት 62 መሓክም ደገጊት ክምሰል ሀላ ወሳይቅ ለአቅሊም ለሐብር። እት ሙዲርየት ሐጋት ምን ኩለን እዳራት ደዋይሕ ለትፋገረው ሸባብ ሸቃላ ለሻረከው እቱ፣ እት አደቀቦት ፈዛዐት ሙጅተማዕ ለረከዘ ማሕበር ጎማት፣ እት ዮም 12 ወ13 አፕሪል እት መዲነት ሐጋት ሰርገላ። እተ ማሕበር ጎማት ዶር ወመሻረከት እዳረት ወሜርሒት ዐውለመት ወመደረተ እበ መጆብ ናይላ እግል ልትበጸሕ ለልትሐዘ አህዳፍ ክምሰሉመ ምስጢር ዐውቴ ጀብሀት ሸዕብየት እበ ከስስ ተውዴሕ ትቀደመ። መስኡል ለማሕበር ወጠን ሸባብ ወደረሰ ኤረትርያ አቅሊም ዐንሰበ ሻብ አዛዚ በረኽታብ ታስመዐ ከሊመት፣ ሸባብ ማሕበር ወሕኩመት እበ ከልቁ እግሉ አብካት እንደ ትነፈዐው በመጃላት አካዳምየት ወምህነት ጅህዶም እግል ለአደቅቦ አትፋቀደ። ለሸባብ ሸቃላ በተረቶም እት ክል ወርሕ ምን ማህየቶም ሰላዲ እት ለፈግሮ ዓይላት ሹሀዳ ወግዱዓም እግል ልስደው ክምሰሉመ እት ታሪካይ አካናት ዝያረት እግል ልነዝሞ በርናምጅ ክምሰል ቦም ሸርሖ፣ ምትነዛሞም እግል አደቀቦት እተ እግሉ ወዱ ጅህድ ኩሎም አጅህዘት ሕኩመት እግል ልሳደው ምስሎም ትፋነው። እት ሙዲርየት ናቅፋ መትበረዖት ደም እብ ምራድ ኖስ እግል ለአትናየት ትገብእ ለጸንሐ አትፋዝዖት ፍገሪት ሰኔት ክምሰል ትረከበት ምኑ ሙዲርላ ሙዲርየት አሰይድ ያዕቆብ እድሪስ ምስል ሰብ ገጽ ወሜርሐት ደያነት እተ ወደዩ ህድግ ሸርሐ። እተ እጅትማዕ አህምየት መትበረዖት ደም እበ ከስስ ተውዳሕ ልትሀየበት ሀላ፣ ደም እንደ ትበረዐከ ለመጽእ ደረር ክምሰል አለቡመ ህዬ ተሐበረ። ምን እስብዳልየት ናቅፋ አሰይድ ምሕረተአብ ዘውዴ ህዬ፣ እብ ተበረዓት ለትረከበ ደም አርወሐት ብዝሓም መዋጥኒን እት አንገፎት ትረዛይደ ሰበት ቡ መሻረከት ሸዐብ እት መትበረዖት ደም እብ ዓመት መትበረዖት ደም እብ ምራድ ኖስ ህዬ እብ ፍንቱይ እግል ሊዚድ ትፋና። ሙሽተርከት ህዬ ፈድላ ገአት አትፋዝዖት ዶር መትበረዕ ደም እግል ልፍሀሞ ክምሰል ቀድሮ ሐቆ ለሐበረው መሃም ወአህዳፍ ወጠንያይ መሕበር መትበረዖት ደም ወወጠንያይት ባንከ ደም እግል ልትዐወት ድለ ምኖም ልጠለብ እግል ለአትምሞ ዱሉያም ክምሰልቶም አከደው። እሊ ለታብዐኩም አክባር ቀበት ዐድ ቱ ለዐለ ሐቆለ መትዐደይት እብ አክባር ካርጅ ንምጸኩም ምስልና ጽንሖ። እት ዕልብ 12 ክፈል ዘመን ለትበኔት ሐቴ ምና ግዳ ዕላመት ፈረንሳ እብ ዓመት መዲነት ፓሪስ ህዬ ፍንቱይ ላታ ካቴድራል ኖተርዳም እት ዮም 15 አፕሪል እብ ብቆት ነድ ለዐበ ክፈለ ክምሰል ቀህማ ዔማታት አክባር ሸርሐ። እላ 850 ሰነት ለዕምራ እት ስጅል እድንያይ ውርስ ዩኔስኮ ለትከተበት ታሪካይት ከኒሰት እግል አንገፎት እበ ገብአ ዐመልያት ትሩድ ለነድሐን መራቀበት ምንማታ ለመብነ ወእት ከርሱ ምነ ዐለ ገሌ ምህም ስወር ክምሰል ነደ ልሸረሕ ሀላ። ሐቆለ ብቆት እተ አካን ለሐድረ ርኢስ ፈረንሳ ኢማኑኤል ማክሮን ለመብነ ምን ሐዲስ እግል ልትበኔ ምስዳር ሻፍገት እግል ትትነሰእ ወእድንያይት ሰዳይት እግል ትግበእ እግሉ ክምሰልቱመ ህዬ አትአመረ። አስባብ ናይለ ነድ አስክ እለ ምንመ ኢትደላ ምናተ ለመብነ ወራታት አሳናይ ገብእ እቱ ክምሰል ዐለ ተሐበረ። እሊ ክእነ እት ሀለ ሜርሐት ብዝሓት ድወል በብቆት ወመደረተ ልእኮታት አሰፍ አስክ ሕኩመት ፈረንሰ ነደ ህለው። እሊ እት ከርስ መዲነት ፓሪስ ለልትረከብ መብነ ዲን እት ክል ሖል ሐድ 13 ሚልዮን ቤጽሐት ክምሰል ልትሐደር ልሸራሕ። ሕማም እንካኒፎ እብ ደረጀት ዐለም እት ወስክ ክምሰል መጽአ፣ እድንያይት መነዘመት ዓፍየት እተ አፍገረቱ ሸርሕ አትአመረት። እትለ ሰነት እለ እት 170 ደውለት ዝያድ 100 አልፍ ነፈር ክምሰል ትጸበጠው ለሐበረት ለመነዘመት፣ እሊ ዕልብ ምነ ቀደሜሁ ለዐለ ሰኖታት እብ ሰለስ ዕጹፋት ክምሰል ወሰከ ሸርሐት። ለሕማም እግል ልትከረዕ ገአ ምን ገብእ፣ እብ ደረጀት ዐለም 85 ሚእታይት ለሀለ ከደማት ፍዲት እት 95 ሚእታይት እግል ሊዚድ እብ መትሰባል ጅህድ ክምሰል ለአትሐዜ ለመነዘመት እሸርሐ እክድት ህሌት። መደጋስካር፣ ህንድ ወዩክሬን ህዬ እበ ሕማም ዝያድ ብዕዳት ድወል እደለገት እተን ክምሰልተን ለሐበረ ተቃሪር፣ እት መደጋስካር ሌጠ ምን ወርሕ ሰብተምበር ሰነት 2018 ወሐር እብ ሑዱ 800 ነፈር ክምሰል ሞተው አፍሀመት። ለሕማም እግል ልትከረዕ ሙጅተማዕ ዐለም እት ፍድኢት ለቡ ቱ ፈዛዐት እግል ለዚድ እድንያይት መነዘመት ዓፍየት ተአትፋቅድ። ናይ ደንጎበ ከበር እትሓድ አውሮፓ እት ረአስ እተይ ዐፍሽ አሜሪካ ናይ ረድ ፍዕል ወሱክ ርሱም ጀማርክ እግል ለቀርር ክምሰልቱ ተአመረ። ለእትሓድ እሊ ለሸርሐ ርኢስ አሜሪካ ዶናልድ ትራምፕ ዐዱ እት ረአስ እተይ እትሓድ አውሮፓ ናይ 11 ቢልዮን ዶላር ወሱክ ጀማርክ እግል ቲደ ክምሰልቱ እተ ሐልፈ ዐሜላት ቅሩብ ሐቆለ ሀበዩ ሸርሕ ቱ። እትሓድ አውሮፓ እግለ ፈርያት ሐርስ አሜሪካ ዝያድ መደረት እግል ሊዴ ለቀድር ናይ 20 ቢልዮን ዶላር ወሱክ ጀማርክ ክምሰል ቀርር ሕቡር ምንመ ሀላ፣ ምናተ ፈዓልየት ናይለ ስታት ሚ ዶል ክምሰል ልትአከድ ኢደላ። አሜሪካ ወእትሓድ አውሮፓ ምን ሰነት 2004 እት ኖስ ኖሶም ወሱክ ርሱማት ጀማርክ ወዱ ክምሰል ጸንሐው ተቃሪር ለአፍህሞ። ከሓይሳም ወሓይሳት ዕፌት ተለቪዝዮን ኤረትርያ፣ እግለ ሰዓት ለለዳለ አክባር ትግረይት ለታም ሀለ፣ ምስለ ተሌ በርናምጃትና ወቅት በኪት ነተምነ እግልኩም።